མོ་པ་ལྷན་རྒྱས་ལ་ཇུ་ལེ། ཏེ་ནེ་ང་ཏང་དང་དེ་རིང་གཟིགས་སེ་ནི་ནོག་སོ་ཤལ་མི་ཌི་ཡའི་ཀ་ཏེ་ནེ་ང་ཏང་ནད་པ་རིག་ང་ཏང་རྒྱ་གར་ལ་ཁྱེར་དགོས་ཤེས་ཅན་ཡ་ཏེ་ཟུག་ང་ཏང་དངུལ་ལི་རོགས་རམ་དགོས་སེ་ཟེར་ཁན་ནི་ང་ཏང་ཁྱབ་བསྒྲགས་རིག་ཅོན་ཏང་ཡིན་ནོག། ཨི་ཀ་ན་ཏེ་ནེ་ང་ཏང་ཡང་དཀའ་ལས་ཡང་མཐོང་འདུག། ཀ་ཟུག་ང་ཏང་ཨི་ཤུ་རེ་ཡང་བིང་འདུག། ཀ་ཟུག་ཞུ་ན་ཏེ་ནེ་ཀ་ཟུག་ག་པེ་ཤེན་ཇི་ང་ཏང་ཙམ་ཞིག་པེ་ནེ་དགོས་ཤེས་ཡོད་འགྲོ། ཏེ་ནེ་ང་ཏང་མི་མང་ཚང་མ་སོ་ཤལ་མི་ཌི་ཡའི་ཀ་བཞུགས་པ་སང་ན་ཏེ་ནེ་ཙམ་ཞིག་དགོས་ཤེས་ཡོད་འགྲོ། ཏེ་སང་ཉིས་ལྡབ་སུམ་ལྡབ་ཐོབ་ཁན་ནི་ང་ཏང་སྤེ་ར་འདུག། ཏེ་ནེ་ཏེ་སྟིང་ན་ཏེ་ནེ་ཏེ་པེ་ནེ་ང་ཏང་མང་པོ་ང་ཏང་རང་ཊ੍రిཊ་མེན་ཊ་སང་དགོས་དོ་མ་མང་ང་སོང་པ་སང་ན་ཏེ་ནེ་ཏེ་ནང་ཚང་ངོ་ནེ་ནང་རྙོག་དྲ་པེ་ནེ་ཕི་རྙོག་དྲ་བིང་ཁན་ནི་ང་ཏང་སྤེ་ར་འདུག། ཏེ་ནེ་ཕྱོགས་གཅིག་ན་ཡང་དག་ས་ན་ང་ཏང་ཨི་ཙོགས་ཀ་དག་ས་ཚག་པ་ང་ཏང་དག་ས་ནེ་ང་ཏང་ཏན་ཏན་ཅིག་ཅོས་ཏེ་མ་སལ་ན་ཙམ་ཞིག་དགོས་དོམ་འདུག། ཏེ་ཟུག་ཞིག་ལྟས་ཏེ་མ་སལ་ན་ཏེ་ནེ་སྟིང་བཞིན་ཏེ་ནེ་ང་ཏང་ཡང་ནད་པ་དགོས་དོམ་ཅན་ཀུན་ལའང་ཐོབ་ཅེས་སི་ང་ཏང་པེ་ནེ་དཀའ་ལས་ང་ཏང་འབྱུང་ཅེས་སི་དཔེ་ཞིག་མཐོང་འདུག་འོང་ལེ། ཏེ་ནེ་ཞུ་ཅེས་ལ་ཏེ་ནེ་དག་ས་ཚུགས་པ་ང་ཏང་པེ་ནེ་ཙམ་ཞིག་མི་ཞིག་ང་ཏང་ལག་ལྔ་དགོས་ཤེས་ཡོད་འགྲོ་ཡ། ཙམ་ཞིག་ང་ཏང་ཊ੍రిཊ་མེན་ཊ་ལ་དགོས་ཤེས་ཡོད་འགྲོ། ཏེ་སང་སུམ་ལྡབ་བཞི་ལྡབ་ཐོབ་སེ་ཏེ་ནེ་ཏེ་པེ་ནེ་ང་ཏང་ཡང་ཏེ་བ་སྐྱག་ཁན་ཡང་སྤེ་ར་འདུག་འོང་ལེ། ཏེ་ནེ་ང་ཏང་ཨིན་ན་མེ་ཌི་ཀལ་ལི་ན་ཕྱག་ལས་མཛད་ཁན་རིག་ནང་ཁོང་ནང་སྤེ་ར་བཏང་སྤ་ཁོང་ཨི་ཟུག་མོལ་འདུག། ཏེ་དག་ས་ཚུགས་པ་ལ་དྭགས་པ་མི་ཞིག་སུ་ཞིག་ཡང་ང་ཏང་པེ་ནེ་མེད་ད་ལ་ང་ཏང་ཊ੍రిཊ་མེན་ཊ་མ་ཆ་ལུས་ཏེ་མེད་མོལ་འདུག། སོང་པ་ཨི་ཚང་ཀ་ཚང་མ་ང་ཏང་ཚིར་ཀ་ལྡེ་མིག་མ་ཅོ་ན་ཏེ་ནེ་ང་ཏང་མི་མང་ཚང་མས་སོ་ཤལ་མི་ཌི་ཡའི་ཨ་པིལ་ལ་གཟིགས་ཏེ་པེ་ནེ་སལ་ལེན་སྐྱོད་ན་ཏེ་ནེ་ཨེ་ཀའུན་ཊི་ན་ང་ཏང་ལག་སྟོང་80་དགོས་ཤེས་ཡོད་ན་ཏེ་ནེ་ང་ཏང་ཏེ་ཇའི་ཀ་ལག་ཕ་ལན་རིག་ང་ཏང་ལེབ་ཁན། ཏེ་ན་ཙོགས་ལ་ཡང་སྔན་ཡང་སྤེ་ར་འདུག་ཀ་ན་ཏེ་ནེ་ལག་བཞི་ལྔ་དགོས་ཁན་ཀུན་ལ་ཡང་ལག་21་ཐོབ་ཁན་ཡང་ང་ཏང་སྤེ་ར་ཁོང་མོལ་འདུག། སོང་པ་ཨི་ཚང་མ་ང་ཏང་ཨེཌ་མི་ནི་སི་ཊྲེ་ཤན་ནང་ཏེ་ནེ་ང་ཏང་ཙམ་ཞིག་སྦྱིན་པ་སལ་ཁན་ཡོད་ཏེ་ཚང་མ་ང་ཏང་ཟུང་འབྲེལ་ལ་ཏེ་ནེ་ཚོགས་པ་ཅོས་ཏེ་ཏེ་ནེ་ཀ་བ་ཙམ་ཞིག་དགོས་དོམ་འདུག། ཏེ་བས་ང་ཏང་ཀ་མི་ཊི་ཙོགས་ཤིག་ཅོས་ཏེ་ཏེ་ནེ་བདེན་པའི་ཏན་ཏན་ལ་དགོས་ཤེས་འདུག་ག། ཏེ་ཟུག་ཞིག་ཅོ་ཅེས་སི་མ་ཁག་ཅན་འདུག། ཉམ་པོ་ཉམ་པོ་ཏེ་ནེ་ཁོང་ཏེའང་མོལ་འདུག། སུ་ཞིག་ང་ཏང་སྦྱིན་པ་སལ་ལ་ཐད་ལ་འདུག་ཨེ་ཀའུན་ཊི་ནམ་བར་སལ་ཏེ་ཡོད་དོ་ནོག། ཏེ་ནེ་ཏེ་བེང་ངི་ནང་སྐྱོད་དེ་ཁོ་ན་དག་ས་སུ་གོ་པེ་ནེ་ཙམ་ལེབས་ཏོག། ཏེ་ལྟས་ཏེ་ལྟ་ན་ཏེ་ནེ་ང་ཏང་ཚིར་ཀ་མ་ལྡེ་མིག་ཆ་ཆ་ནོག། ཏེ་མ་ནེ་ང་ཏང་ཁ་ཅིག་ག་པེ་ནེ་མ་རོགས་རམ་མང་པོ་ཐོབ་འདུག་ཐལ། ང་ཏང་དགོས་དོམ་སང་ཐལ་ཏེ་ཏེ་ནེ་ཁ་ཅིག་ག་མ་སྟིང་ན་མི་ཐོབ་ཅེས་ཡང་ང་ཏང་དཀའ་ལས་ཡོང་ཆ་ནོག། ཅི་ཟེར་ན་ལ་དྭགས་སི་ན་ང་ཏང་ཨི་ཙོགས་སི་སྤེ་ར་ང་ཏང་དེ་རིང་མན་ཐོ་ར་ཟིག་པ་ཏ་ཆ་ཆ་ནོག། ཏེ་ཕི་ཡ་མི་མང་ཚང་མ་ལ་ཨ་པིལ་བཞིན་ཏེ་ནེ་ཙམ་ཞིག་ང་ཏང་ཌོ་ནེ་ཤན་སོ་ར་འགྲོ་ཏེའོ་ང་ཏང་ཏན་ཏན་ལ་བརྟག་དཔྱད་མཛད་དེ་མེ་ནེ་ང་ཏང་པེ་ནེ་སལ་མ་དགོས་ངེས་ཟེར་ཏེ་ང་ཏེ་ཞུ་ཅེས་རག། ཅི་ཟེར་ན་ཨི་ཙོགས་སི་ཀ་ན་ཏེ་ནེ་ང་ཏང་པེ་ནེ་མ་མང་པོ་ཀ་ལེག་ཆ་ཁན་ཡང་སྤེ་ར་འདུག། རང་ཨི་SNM སྨན་ཁང་ན་ཏེ་ནེ་སི་ནི་ཡར་སྤེ་ཤ་ལིསྟ་བཞུགས་ཏེ་ནོག་ལ། ཕི་ཟི་ཤན་སྤེ་ཤ་ལིསྟ། ཀ་ས། ཏེ་ནེ་ང་ཏང་དང་དེ་ཡང་གཟིགས་སེ་ནེ་ནོག་སོ་ཤལ་མི་ཌི་ཡའི་ཀ་ཏེ་ནེ་ང་ཏང་ང་ཞ་རོགས་དགོས་ཤེས་འདུག། ལྡི་ལི་ཡ་ཊ੍రిཊ་མེན་ཊ་ལ་ཆ་ཅེས་འདུག། ཏེ་ནེ་པེ་ནེ་རིག་ག་ང་ཏང་ཌོ་ནེ་ཤན་ཅོ་ནེ་ནོག། ཏེའོ་ཚང་མ་ཀ་ཟུག་ཞིག་ནོག་ཀ་ལེ་ཅིག་མོལ་ལེན་ཏེ་ཀ། ཀ་ས་ཇུ་ལེ་ངུ་རུ་ལེ། དང་པོ་ད་ང་ཏང་པེ་ཤེན་ཊ་ལ་རོགས་ང་ཏང་སྦྱིན་པ་སལ་ཁན་ཌོ་ནེ་ཤན་སལ་ཁན་ཚང་མ་མ་ན་རྗེས་སུ་ཡི་རང་སེ་ནོག་ལེ། ཚང་མ་ང་ཏང་མ་བསོད་ནམས་ཅན་ཡིན་ནོག་ཧ་ལེ། ཚང་མས་ང་ཏང་སལ་འདུག་ནད་པ་ལ་རོགས་སྔན་མའང་སལ་ལད་པིན། ད་སྔན་ལའང་ཟུག་ཞིག་པྲོབ་ལེམ་ཆད་པིན་ལེ། ང་ཏང་ཌོག་ཊར་ཀ་ནེ་ཞུ་ཡིག་བྲིས་སེ་ནེ་ཁྱོང་ཟེར་པ་ཏེའུ་ཁུར་ཏེ་ཚོགས་པ་ཚང་མའི་ཀ་ཆ་ཅེས། ཏེ་ནེ་པེ་ནེ་ཧ་ཏི་པ་ཚང་མའི་ཀ་ནེ་པེ་ནེ་ཟུམ་ཅེས་ཟུག་ཅན་ཅིག་མི་ཁ་ཅིག་ཡོང་ང་པེ་ནེ་མང་པོ་ཐོབ་ཅེས། ཁ་ཅིག་ག་ཅང་མི་ཐོབ་ཁན་ཅིག་ཆད་པིན་ཧ་ལེ། དང་དེ་རིང་སོ་ཤལ་མི་ཌི་ཡ་ལེབ་པ་ཅིག་ཨེ་ཀའུན་ཊ་ནམ་བར་པོ་སོ་ཤལ་མི་ཌི་ཡ་ཀ་བཏང་སང་འདུག་ཧ་ལེ། བཏང་སྤ་སང་ཏེ་ན་ཚང་མས་པེ་ནེ་བཏང་སྤ་ཁ་ཅིག་མ་མང་པོ་ཐོབ་ཏེ་འདུག་ཧ་ལེ། ཙམ་ཞིག་དགོས་ཤེས་ཡོད་དེ་བ་སང་མ་མང་པོ་ཐོབ། ཁ་ཅིག་ག་ཉུང་ཐོབ་ལྡན་ཅེས་སོང་མ་ཐོབ་ན་ང་ཏང་ཏེ་བདེ་མོ་མ་ཆ་ནོག་ཀ་སི་ཅོང་། ད་ཌོག་ཊར་སབ་ཨི་ལ་ཐབས་ཤིག་ཅི་ཟེར་འདུག། ང་ཏང་ཀུན་སྙོམས་ལ་ཐོབ་ཅེས་ཤིག་འོས་པའི་མི་ལ་ཐོབ་དགོས་ཤེས་ཤིག། ད་བདེན་པ་ཡིན་ནོག་ལེ། འོས་པའི་མི་ཡ་ཐོབ་དགོས། ཙམ་ཞིག་ཁོ་དགོས་ཤེས་ཡོད་ཏེའོ་ཐོབ་དགོས། ལྡན་ཅེས་ཤིག་ཐོབ་དགོས་ཧ་ལེ། ཏེ་ནེ་ཚང་མ་ཀུན་སྙོམས་ལ་ཐོབ་དགོས། སུ་སུ་དགོས་ཤེས་ཡོད་ཏེ་ཚང་མ་ཐོབ་དགོས་ཧ་ལེ། ཙམ་ཞིག་ང་ཏང་དེ་རིང་ཚུགས་པ་ཌོ་ནེ་ཤན་སལ་ཏེ་ཡོད་མ་མང་པོ་སལ་ཀྱག་ལེ། ཏེ་ཚང་མ་ང་ཏང་ལྟས་འདུག་ན་ཏེ་པེ་ནད་པ་ཚང་མ་ཀུན་སྙོམས་ལ་ཐོབ་ཅན་པིན་ན། ཏེ་ནེ་བདེན་པ་མ་ན་ག་ཏེ་ཨི་ལཱཇ་མ་ཆ་ཁན་ནང་མ་སྐྱོགས་ཁན་མ་མ་ལུས་ས་ཡོད་འགྲོ། ཡིན་ནའང་དེ་རིང་ཞག་པ་ང་ཏང་མ་སྐྱོགས་ཁན་ནད་པ་མ་མང་པོ་ཡོད་ཀྱག་ལེ། ཁ་ཅིག་མང་སང་མུན་ལ་པེ་ནེ་ཐོབ་ཁན་མང་པོ་ཡོད་དེ་ནོག། ཏེ་ཚང་མ་ལྡེ་མིག་ཅོ་དགོས་ས་ཟུར་ར་ཡོད་དེ་ནོག་ཀ་སི་ཅོང་། ཌོག་ཊར་ལེ་ཏེ་ནེ་ང་ཏང་དག་ས་མོལ་ལ་ཙ་ས་སོ་ཤལ་མི་ཌི་ཡ་ཀ་ང་ཏང་ཨེ་ཀའུན་ཊ་ནམ་བར་གུན་སལ་འདུག། ཏེ་ནེ་ཏེ་ཧི་སབ་མི་གུན་ཏང་འདུག་སོ་ཏེ་ཟུག་ཤིག་ཡོད་དང་ཀི་སོ་ཤལ་མི་ཌི་ཡ་ན་རུལ་ཆ་ཅེས་ཤིག་ཡོད་མི་ཏོག། ཏེ་ན་པོསྟ་པོ་ཡང་གོ་མ་ནེ་ལོ་ཁ་ཅིག་སྟིང་ནེ་ཡང་ལོགས་ཏེ་ཀལ་ཁན་ཏེ་ནེ་མང་པོ་ཏང་ཁན། ཏེ་མན་པ་ང་ཏང་ར་དག་ས་ང་ཏང་མེ་ཌི་ཀལ་ལེ་ཏེ་ནེ་ང་ཏང་NGO ཙོགས་ཤིག་ཡ་ཏེ་ནེ་ཉེ་ཞ་ཕྱག་ལས་མཛད་དེ་ཡོད་དེ་ནོག། ཏེ་གོ་ན་ཀོ་མན་ཨེ་ཀའུན་ཊ་ཅིག་མཛད་དེ་ནང་ཏེ་ནེ་ཏེ་ཀོ་མན་ཨེ་ཀའུན་ཊ་བེ་ནང་ཁོ་པེ་ནེ་ལེབ་པ་ཏེ་ནེ་དགོས་དོམ་པོ་ཏེ་མི་བ་ཏང་སྤ་ལུས་ཁན་པོ་ཡང་སྟིང་མ་དགོས་དོམ་རེ་ཏང་ཅེས་ཏེ་ཙོགས་ཐབས་ཤིག་ཡོད་དེ་ནོག་མེད་དེ་ནོག་ལེ། གཟིགས་ཁན་ཅིག་དགོས་ཤེས་ཡིན་ནོག་ལེ། ཏན་ཏན་སུ་ཨ་ཀ་ནད་པ་ཙམ་ཞིག་དགོས་ཤེས་འདུག། ཁོ་དེམ་ཞིག་ཐོབ་སོག་མ་ཐོབ་སོག་ང་ཏང་ལྟ་དགོས་ཤེས་མ་ཁག་ཅན་འདུག་ག་ལེ། ད་ཏེ་ཀོ་མན་ཨེ་ཀའུན་ཊ་ཅིག་ཅོ་ཉན་ན་ད་མ་དྲག་པོ་ནོག། ཡིན་ནའང་ད་མི་སོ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 ་ཚོགས་པ་སོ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 ་ནོག་ཧ་ལེ། ཏེ་ཚང་མའི་ཚོགས་པ་ངོས་ནེ་ད་རང་རང་ངི་དགོས་ཁན་ནི་ཧིསབ་ཅིག་སལ་ལེ་འགྲོ་ཁོང་གཟིགས་སང་གཟིགས་ས་སྐྱོད་འདུག་པ། ཁོ་རང་ཙམ་ཞིག་དགོས་ཟུག་མིན་ཐུགས་སེ་བཏང་འདུག་པ་ཧ་ལེ། ཨིན་ན་ཨེ་ཀའུན་ཊ་ཨིན་ན་བཏང་ཁན་ཁོ་རང་ཨིན་ཌི་བི་ཇུ་ཨལ་ཨེ་ཀའུན་ཊ་ཨིན་ན་བཏང་ཁན་པོ་མ་ན་ཅང་ཁོ་པ་ཏ་མི་འདུག་ཧ་ལེ། མུན་ལ་བཏང་འདུག་ག་སེ་ཞུ། ག་ཏེ་སེམས་ཅན་ཉེ་རང་མེ་ཌི་ཀལ་སོ་ཤལ་སར་བིས་སི་ང་ཏང་ཁྲི་པའང་གཟིགས་སོང་། ཏེ་ནེ་ནམ་ཞིག་ང་ཏང་མི་ཞིག་ཡ་ཀ་ནེ་ལྡི་ལི་ཡ་ཀལ་གོས་ཤེས་ཉེ་རང་ཁག་ཆེན་མོ་ཡོད་དེ་ནོག་ཅེས་ཟེར་ན་ཉེ་རང་མེ་མེ་བློ་བཟང་ནང་མཉམ་པོ་ཀོན་ཊེག་མཛད་དེ་ཙུག་ཚོགས་པ་མཛད་ནོག། ད་ང་ཙུག་ཞིག་ཚོར་བ་ཚོར་ཅེས་ལ་ཀི་དག་ས་ཚུག་པ་པེ་ནེ་མེད་ད་ལ་སུའང་མ་ལབ་ཊ੍ರೀཊ་མེནཊ་མ་ཐོབ་པ་མ་ལུས་ཉེ་ཞའི་ཚོགས་པའང་གྲ་སྒྲིག་ཅོས་མ་ལོག་པོ་ལ་ཅི་མོལ་ལེན། ཀ་ས། ད་ནད་པ་མ་ནེ་ཨི་མང་ཆེ་ད་དང་འདི་ནེ་ཨི་སྐལ་ལ་སྤོངས་སོ་ནོག་ལེ་ཀི་ཌོ་ནེ་ཤན་བོ་མང་པོ་ཨེ་ཀའུན་ཊ་སལ་ཏེ་ཏེ་ཨེ་ཀའུན་ཊ་ནམ་བར་སལ་ཏེ་ན་ཡོང་དོ། ཏེ་བོ་ཟ་ཞིག་ང་མ་རིག་ག་ཙོགས་མཐོང་འདུག་ཡ་ལེ། ཨིན་ན་ང་ཏི་ལག་ལ་ཙུག་སྐལ་ཡང་ཇ་ག་ནང་སྤེས་ཏེ་ང་ཏང་ཨི་རུ་མ་འཇིགས་པོ་འདུག་ཡ་ལེ། ཚང་མས་པེ་ནེ་སལ་ལ་ནོག། མ་ནེ་ཚོགས་པ་མང་པོ་ཡོད་ཡ་ལེ། ཁོང་ནང་མ་ནེ་པེ་ནེ་ཐབས་ཟ་ད་ནོག། མ་ནེ་ཁོ་རང་ཨིན་ན་ཀ་ཁོ་རང་ SNM ཁོ་རང་མ་འཇིགས་པོ་ནོག་ཡ་ལེ། ཌོག་ཊར་གུན་ནེ་མ་ནེ་བརྩོན་འགྲུས་ཟ་ད་ནོག། ང་ཅང་ཀོན་ཊེག་ཟ་ད་ནོག། ཏེ་ལྡི་ལི་ཡ་བླ་མ་བློ་བཟང་བཞུགས་ཏེ་ནོག། ཏེ་ནེ་ཟ་དང་ཨི་སྐལ་ལ་སྤོ་མར་མ་ནེ་ཨི་ང་ཏང་པེ་ནེ་ལྡུ་ཅེས་ནང་ཨི་ཌོ་ནེ་ཤན་ཏེ་མ་ནེ་ལོ་35ནེ་ཕར་ལ་མ་ནེ་ངན་མ་ནེ་ཡོང་ཅན་ཡ་ལེ། ཏེ་བོ་ད་ཨི་བོ་དག་ས་ང་ཅི་ད་བརྩོན་འགྲུས་ཤིག་ཏེ་བོ་ཅོན་བསམ་ཏེ་ལེ་ཨི་ཚོགས་པ་ཚང་མ་འཛོམས་ཏེ་མ་ནེ་པི་ལེཊ་ཕོམ་ཅིག་ཅིག་ཀ་ཅིག་ཅོས་ཏེ་ཏེ་ནེ་ཏེ་ཀ་ཚང་མས་ཞལ་འདེབས་ཤིག་སལ་ལ་ན་བདེན་པའི་ནད་པ་མ་ནེ་མ་སྐྱོགས་ཁན་ཀའུན་ལ་བདེན་པ་གོ་ཏེ་ལ་ཕན་ཅན་ནོག་ལེ། མ་ན་དག་ས་ཁོ་ནད་པ་ལུས་ས་མ་ནོག་ཡ་ལེ། ཁོ་མ་ནེ་ང་ཏང་ལགས་སེ་ཙུག་ཤིག་མ་ནེ་ཆ་མ་ནོག། ཁོ་རང་རྒྱ་གར་པ་ཁོ་རང་མ་ནེ་མ་མང་པོ་ཀ་ལ་ནོག་ལེ། ཨི་ཀ་ང་ཏང་ལ་པ་ཡོང་ང་ནོག་ལེ། ང་ཏང་ནེ་པཱལ་པ་ཡོང་ང་ནོག། ཨུ་རི་ས་པ་ཡོང་ང་ནོག། ཇར་ཁན་པ་ཡོང་ང་ནོག། མ་བི་ཧར་པ་ཡོང་ང་ནོག། ཚང་མ་ཁོ་ཨི་ཀ་ནེ་མ་ནེ་ཨ་ཟུག་མ་ཆ་མ་ནེ་སུའང་ལུས་ས་མ་ནོག་ལེ། ཨི་ཀ་ཚང་མས་པེ་ནེ་སལ་ལ་ནོག། མ་ནེ་ཁོ་རང་ཧོས་པི་ཊལ་སི་ཊཱཕ་གུན་ནེ་ཁོ་རང་ཌོ་ནེ་ཤན་ཅོས་ས་སལ་ལ། ཡ་ང་ཅི་ཚོགས་པའི་ཐུ་རུ་ཁོང་ནེ་ཅབ་ལོན་མོལ་ལ་ནོག་ཡ་ལེ། མ་ནེ་ཌོག་ཊར་ལོན་མོལ་ལ་ནོག། ཨ་ཟུག་ཅིག་རེ་ཕར་ཅིག་འདུག་མོལ་ལ་ཅིག་ང་ཅི་ཁོང་ལ་ཅི་ཚང་མ་ང་ཅི་ཅོ་ནོག་ཡ་ལེ། ཨིན་ནའང་ད་མང་པོ་ཞིག་དགོས་ས་ནོག། པེ་ཤན་དག་ས་མ་མང་པོ་ཏེ་ནོག་ལེ། ད་དང་ཨིན་ན་སོ་ཤལ་མི་ཌི་ཡ་ནོག་ལེ་ཟུག་ཞིག་འདུག་མོལ་ལ་ཅིག་ཚང་མས་སལ་འདུག་ཡ་ལེ། པེ་ནེ་མ་མང་པོ་སལ་འདུག་ལེ། ཏེ་བོ་བདེན་པ་ཁོ་འོས་འདོམས་འདྲ་འདྲ་ད་ཁོ་ཐོབ་དགོས་ཡ་ལེ། ཏེ་མན་པ་མང་པོ་སལ་ན་ཁ་ཅིག་ག་ཏེ་བོ་སོ་ཤལ་མི་ཌི་ཡ་ཀ་མ་ལེབ་ཁན་ལ་ཐོབ་བང་མ་ནོག་ལེ། དག་ས་པེ་ཤན་མ་མང་པོ་ཡོད་ཏེ་ནོག་ལེ། ང་ན་མ་ནེ་གྲངས་ཀ་མ་ནེ་ཀེན་སར་པེ་ཤན་མང་པོ་ཏེ་ནོག་ལེ། དག་ས་ཀིཌ་ནི་ཕེལ་ལི་ཡར་ང་ཏང་ལེ་ཁོ་རང་ནེ་ཏེ་མང་པོ་ལེ། མ་ནེ་དྲུག་བདུན་ཅིག་ཡོད་ལེ། ཀའུན་ལ་པེ་ནེ་བདེན་པ་མང་པོ་དགོས་ཤེས་ནོག་ལེ། ད་དག་ས་ཨིན་སལ་ཅེས་ལ་དག་ས་མ་ནེ་ང་ཏང་མ་ནེ་སྐྱོགས་ཁན་ཚང་མས་མ་ནེ་ཀ་ཟུག་ཟ་ཏེ་སལ་འདུག་ཡ་ལེ། ཏེ་བོ་ངས་ང་ཅི་ཏེ་བོ་ཞུ་ཅེས་ཨིན། ཏེ་བོ་མ་ནེ་དོན་དག་ཅན་ཅིག་བདེན་པའི་མ་ནེ་ནད་པ་ཕན་དགོས་ཧ་ལ། ནད་པ་ཚུགས་པ་ལེབ་ན་ཏེ་ནེ་མ་ནེ་སལ་ཁན་བོ་བདེན་པ་མ་ཕན་ཐོགས་ཤིག་འདུག་ཡ་ལེ། ད་ཏེ་བོ་ང་ཅི་མ་བརྩོན་འགྲུས་ཤིག་ཅོ་ཏེ་ཨི་བེ་ན་ཚང་མས་ད་ཉེ་ཞ་ང་ཏང་མི་ཌི་ཡ་བརྒྱུད་དེ་ཚང་མ་ལོན་ལེབ་ན་དག་ས་རོགས་ཟ་ད་ནོག། རོགས་ཚང་མས་ཟ་ད་ནོག་ཡ་ལེ། དག་ས་ CEC ཕན་ཡང་སལ་འདུག། ཏེ་ན་ཙོགས་ལ་ཡང་ཕན་སལ་ཁན་མང་པོ་ཡོད་ཀྱག་ལེ། ཀ་ཚང་མ་ནེ་སལ་ལ་ནོག་ཡ་ལེ། ཏེ་བོ་བདེན་པའི་མ་ནེ་ཇ་ག་ཅིག་ག་ལེབ་སྟེ་བདེན་པ་ནད་པ་ཕན་ན་ཏེ་ནེ་ཕན་ཐོགས་མ་མང་པོ་ཡོང་ལེ། པར་ཡ་ནད་པ་རེ་རེ་སྐལ་པོ་ནད་པ་15ཕན་ཆ་ནོག་ལེ། ཏེ་བོ་ནད་པ་ཅིག་ག་སོང་སྟངས་ན་ཏེ་བོ་ནད་པ་ད་ཁོ་ཨ་ཟུག་ཆ་རུག་ཡ་ལེ། མ་ཨ་ཟུག་པེ་ནེ་མང་པོ་ལེབ་འདུག། ཏེ་སྟིང་ནེ་མ་ནེ་ཁོ་འཛིང་མོའི་རྒྱུ་ཞིག་ཡང་འགྱུར་ཁན་མང་པོ་ཡོང་འདུག་ལེ། ཟུག་མ་ནེ་ཏེ་ཁོ་ཡོང་འདུག་ཡ་ལེ། ཀ་ས། ཡུ་ཐབས་པོ་ཀོག་ཞིག་གཟིགས་འདུག་ལེ། ད་ཀ་ཙོགས་ཀ་ཙོགས་ཐབས་ཤིག་ཡོང་དགོས་ཤེས་ཟེར་ནོག། ང་ཏང་ཡུ་ཅི་ཟེར་ན་ཡུ་མི་ར་མ་ལ་ཙོགས་ལ་དག་ས་ཁ་ཅིག་ག་མང་སྟེ་ཐོབ་སོང་། ཁ་ཅིག་ག་པད་མ་ཐོབ་བ་ནོག་ཞིག་ག། ཏེ་ནེ་མི་ཞིག་གི་ན་ཌོ་ནེ་ཤན་ཟེར་ཏེ་ཚང་མས་བཏང་ང་བཏང་མཛད་དང་། ཏེ་ཀ་ཟུག་ཤིག་ང་ཏང་ཅེག་ཅོ་ཉན་ཅེས་ཟེར་ནོག། ཡ་ཉེ་ཞའི་ཕྱོགས་ནེ་ཏེ་ཟུག་ཤིག་སྤ་སྤེ་རིག་ཡོད་ད་ལེ་ཀི་ང་ཏང་ཡུ་མ་སིས་ཊེ་མེ་ཊིག་ཅིག་ཅོས་ཏེ་མི་མང་གུན་ལ་པ་ཏ་ཆམ་ཏེ་ཡུ་བཏང་དགོས་ཤེས་འདུག་མི་འདུག་ཟེར་ཁན་བོ་ཉེ་རང་ཕྱོགས་ནེ་ཀ་ཙོགས་པ་ལེ་ནིང་རིག་ཡོད་ལེ། ཀ་ས་ད་ཏེ་བོ་འདུག་ཡ་ལེ། དག་ས་པེ་ཤན་ཅིག་ཡོད་ཀྱག་ལེ། ད་ཨི་བོ་པེ་ཤན་བོ་ཟུག་ཞིག་འདུག། ཨི་བོ་ཨི་ཟུག་ཞིག་དང་ཨིན་ན་ཨེ་མོན་ཊ་ཨ་ཟུག་གང་སལ་ཏེ་འདུག། ངེ་ཞའི་ཐུགས་རྒྱུས་ཟིན་ནོག་ལེ། ཨི་ཟུག་ཅིག་ཨེ་མོན་ཊ་བོ་ཟེར་ཏེ་བོ་ཨེ་མོན་ཊ་བོ་མ་བཏང་ཉན་ན་མ་ནོག་ལེ། ཁོ་ཀ་ཇ་ག་ཀ་ལེབ་སྟེ་ཀ་ཁོ་ཡང་མར་མཆོད་པོ་འགོ་ཟུག་ས་ཅིག། ཏེ་ནེ་ཌོག་ཊར་ནི་མོལ་ཆོག་ལེ། ཨི་བོ་ཨི་ཟུག་ཞིག་ཆའོ་ཨི་བོ་ཟུ་མོ་འདུག་ཨི་བོ་འདུག། ཏེ་བོ་མ་ནེ་མེད་པ་ཟུག་མོལ་པ་སང་མང་པོ་ཞིག་ཡང་ལེབ་བ་ནོག་ལེ། འདུག་ཤེས་ཡ་ད་ཡང་ཆུན་ཅིག་མོལ་ན་ནི་གབ་ཅེས་སང་མ་ནོག་ཡ་ལེ། ད་ཁོ་མང་ཆེ་མང་པོ་ལེབ་འདུག་ཡ་ལེ། སོ་ཤལ་མི་ཌི་ཡ་ཀ་ཆ་ཆ་མ་མང་པོ་ལེབ་འདུག་ལེ། ཏེ་སོ་ཤལ་མི་ཌི་ཡ་ཀ་མ་ནེ་བརྒྱའི་ནང་ནེ་གཅིག་གཉིས་ཤིག་ཙོགས་ཤིག་མ་ནེ་ལེབ་བ་མ་ནོག་ལེ། མ་ན་ཙམ་ཞིག་ནད་པ་ཡོང་ང་ང་ཏང་ད་ཡོད་དེ་མེད་དེ་ང་ཏང་ SNM ཧོས་པི་ཊལ་ནོག་ལེ། ང་ཏང་ཌོག་ཊར་ཚང་མས་ལོན་ཞུ་ནོག་ལེ། ཨིན་ན་ཨི་ཟུག་ཟུག་པེ་ཤན་ཅིག་འདུག། ཏེ་ནེ་ཏེ་ས་པ་ང་ཞའི་ལྟས་ཏེ་ང་ཞའི་ཀ་ལ་ནོག་ལེ། ཁོ་པེ་ནེ་སལ་ཁན་མ་མང་པོ་ཀྱག་ཡ་ལེ། སོང་ང་ལེ། ད་ཡང་ཨི་བོ་ཡང་ཚོགས་པ་བརྒྱུད་དེ་ཡང་མང་པོ་ལེབ་འདུག། ཚོགས་པ་མང་པོ་བརྒྱུད་དེ་ཡང་ལེབ་བ་ནོག། པེ་ནེ་མ་མང་པོ་ལེབ་ཟེར་ཏེ་གཞུང་ནེ་ཆ་ནོག་ལེ། ཌོག་ཊར་ནེ་ཏེ་ཞིག་མ་ནེ་མོལ་ཏེ་ཡོང་བ་མ་ནོག་ལེ། ཀི་བ་ཨི་ཟོ་ཅིག་པེ་ནེ་ཆ་ནོག། ད་ཏེ་ཞིག་མ་ནེ་ཡོང་བ་མ་ནོག་ལེ། འོ་ཏེ་བོ་མ་འགྲིག་ག་ནོག་ལེ། ད་ང་ཞའི་བརྩོན་འགྲུས་པོ་ཏེ་བོ་ཅོ་ཏེ་ལེ། ཚང་མ་ད་ཞུ་བ་ཕུལ་ཅེས་ཟིན་ནེ་ལེ། ཨི་བ་ཅིག་ཟ་དོ་སོག། ཏེ་ཡུ་ཆེན་འདུག་ན་ཁོ་མ་ནེ་ཆེན་འདུག་སྐྱག་ལེ། ངན་མ་ནང་ཆེན་འདུག་སྐྱག། ང་ལ་མ་ནེ་ཏང་དག་ས་ཏེ་བོ་བན་སོང་ཏེ་མེད་དེ་ལེ། ང་ཞའི་མ་ནེ་ཁོ་རང་མ་ནེ་ན་ཟུ་ཕེག་མ་ནེ་ཟུས་མ་ཁོ་ཏེ་ཌོ་ནེ་ཤན་བུག་ཆ་པ་ཅོས་ཏེ་ཙུག་འགྲུལ་ཁན་མང་པོ་ཡོང་བ་པིན། ང་ལ་ཙུག་མང་པོ་ཟུམ་སེ་ང་ཞའི་པུ་ལིས་ལའང་ལྟད་པིན་ཡ་ལེ། ང་ལ་ ཏེ་འོ་ཟུག་མང་པོ་ཡོང་འདུག་ཡ་ལེ། ད་ཏེ་བོ་མ་ནེ་ཆ་མ་འོ་ཏེ་བོ་ཆ་ན་ཏེ་ནེ་མ་ནེ་མ་འགྲིག་ག་ནོག་ལེ། ཐོ་རེ་མ་ནེ་ཌོ་ནེ་ཤན་སལ་ཁན་ཅིག་ཡ་མ་ནེ་ཏེ་བོ་མ་སྐྱོ་མེ་སྤེ་ར་གི་ནོག། ཏེ་ནེ་ཁོ་མ་ནེ་ཡང་སྒོས་དོམ་ཅན་ནེ་ཏེ་ནེ་ནད་པ་ཏེ་བོ་ཐོབ་པ་མི་རུག་ཡ་ལེ། ཨིན་ན་ཟུག་པེ་ཤན་མ་མང་པོ་ནོག། དག་ས་པེ་ཤན་30 40་འགྲུལ་ལེ་ནོད་ཀྱག་ལེ། མ་ནེ་ཁོ་མ་ནེ་ཨི་ཀ་ཁོང་ལ་ཏེ་ན་ཀེན་སར་པེ་ཤན་མང་པོ་ཀྱག། ད་པེ་ཤན་མ་མང་པོ་ཀྱག་ལེ། ད་བྲེན་ནི་པེ་ཤན་ཡོད་ཀྱག། ད་ཀིཌ་ནི་པེ་ཤན་ཨིན་ནོག་ལེ། ལི་ཝར་པེ་ཤན་མ་པེ་ཤན་ན་མང་པོ་ཨིན་ནོག་ལེ། ཏེ་དག་ས་ཌོག་ཊར་ཚང་མ་ཏེ་ན་འོ་བརྩོན་འགྲུས་ཟ་ད་ནོག་ཡ་ལེ། ཁོང་ནེ་ཨེ་མའུནྜ་མ་ནེ་མོལ་ལ་མ་ནོག། མ་ཡོད་ཏེ་མི་ཚང་མ་ཤང་བཞུགས་ཤེས། ཏེ་ནང་བདེན་པའི་མ་བསོད་ནམས་ཅན་ཨིན་ནོག་ལེ། ང་ད་ལགས་ས་མ་ནེ་ཌོ་ནེ་ཤན་སལ་ཅེས་ལ་མ་ནེ་རྒྱབ་པ་མ་བཞུགས་ས་ཚང་མ་ལུས་ལ་མི་འདི་སལ་ལ་ནོག་ལེ། ང་ཅི་ཏེ་བོ་ས་མ་རག་གི་ཏེ་བོ་མ་འཇིགས་པོ་ནོག། ཏེ་བོ་ནད་པ་ཚུགས་པ་ལེབ་གོས་ཀོ་ཌན་ཌ་ཏེ་བོ་ཨ་ཟུག་ཆ་ན་ཏེ་བདེན་པའི་མ་ནེ་དགེ་བའང་འདུག་ག་ལེ། མ་འཇིགས་པོ་འདུག་ཀ་ས། ཌོག་ཊར་འཕྲིན་ལས་ལེ་ཏེ་ནེ་ཉེ་རང་ཀ་ས། SNM ཧོས་པི་ཊལ་ལ་པེ་ཤན་མང་པོ་ཞིག་ཌིལ་ཅོ་ཙ་ད་ནོག་ལ་ལེ། ཀ་ས། ང་ཏང་ཧོས་པི་ཊལ་ལི་ཕྱོགས་ནེ་ཏེ་ཙོགས་སིས་ཊམ་ཅིག་ཕེ་ཉན་ཅེས་མ་ནོག་ལེ་ཀི་ཨི་པེ་ཤན་བོ་ཇེ་ནུ་ཨིན་འདུག། ཏེ་ནེ་ཨི་བ་ཨེ་མའུནྜ་བོ་གོ་ཤེས་འདུག་ཟེར་ཏེ་ཨོ་ཕི་ཤལ་ཟུག་ཞིག་ཉན་ཅེས་མ་ནོག་ལེ། ཀོ་ཞིག་ནོག་ལེ། ཨོ་ཕི་ཤལ་ལི་ཟུག་ཅོ་ཅེས་སིར་ཀེ་ཡོད་ཏིག་མི་འདུག་ཡ་ལེ། ཨོ་ཕི་ཤལ་ལི་ཀ་ན་ང་ཏང་རེ་ཕར་ཅོ་ནོག་ལེ། ཏེ་ནེ་པེ་ནེ་ཙམ་གོས་འདུག་ཨ་ཝང་ཏེ་ཁར་ཅེ་ཁག་པོ་ཧོས་པི་ཊལ་མ་ཁུར་ར་ཨིན་ནོག་ཡ་ལེ། ཏེ་ནེ་ཏེ་བོ་ཨེ་ཀའུནྜ་འདུག་ཞིག་ཡོད་དང་མེད་ཀྱག། ང་ཏང་ཨན་ཨོ་ཕི་ཤལ་ལི་བོར་ན་བོར་པེ་ནེ་མ་ཉུང་རིག་བོར་ན་མང་པོ་ང་ཏང་བོར་ཉན་ཅེས་ཨིན་མེད་ནོག་ལེ། ཨོ་ཕི་ཤལ་ལི་ད་འདུག་ཞིག་མེད་དེ་ནོག་ཀ་སི་ཇོ། ང་ཏང་ཚོར་ཅེས་ལ་ཏེ་ནེ་ང་ཏང་པེ་ནེ་སྡུ་བ་ཅིག་ན་ཏེ་ནེ་མ་པེ་ནེ་རང་གོས་དོ་མ་སོང་སུམ་ལྡབ་བཞི་ལྡབ་ཡོང་ཏེ་ནེ་ནང་ཚང་སེ་ནང་འཛིང་མོ་ཆ་ཀ་ནེ་ང་ཏང་སྤེ་ར་མང་པོ་འདུག་གོ་ཀའུ་ཆེ་མོ་ནི་ཡ། བདེན་པ་ནོག་དངོས་གྲུབ་ལེ་ཡ། པེ་ཤན་མ་མང་པོ་པེ་ནེ་ད་དག་ས་ང་ཞེ་ཟུག་ལ་ཞིག་ཅོ་རུག་ཟེར་ཅེ་ན་ང་ཞེ་ལའང་ལེབ་ཡོང་འདུག་ཡ་ལེ། སོང་པ་སང་ད་ཏེ་ནེ་མི་མང་སྐུ་ནེ་ང་ཏང་པ་ཏ་ནོག་ལགས་པན་ཅིམ་པ་ས་ལ་ར་མ་ཧྲན་ཏེ་ཟུག་འདུག་ཌོ་ནེ་ཤན་ས་ལ་ལ། ཏེ་ནེ་ཀ་ཇེ་སེ་དང་ངེ་ཐུག་ནང་ཡ་ང་ཏང་ལག་5་ཞིག་གོས་ཏོག་ཟེར་ར་ཅིག་ནང་ཁོའི་ཨེ་ཀའུནྜ་པེ་ན་ལག་18 19་ལེབ་ཏོང་འདུག་ཡ་ལེ། མ་ལག་18 19་ལེབ་སོང་འདུག། ཏེ་ནེ་ཏེ་བོ་སྟིང་ནེ་གལ་ཏེ་ཏེ་ལག་18 19་བོ་ང་ཏང་ཡང་པེ་ཤན་ཚང་མ་གལ་ཏེ་བཏང་ཉན་ཏེ་ནོག་པ་ལེ། ཀ་པེ་ཏེ་པེ་ནེ་ཀ་ནེ་པེ་ཤན་ལྔ་དྲུག་ཅིག་ཕན་ཐོགས་ཡོད་ན་མི་གཅིག་ཅིག་ཡ་ཏེ་ཕན་ཐོགས་པོ་ཆ་ན་མ་ཀགས་པོ་ཞིག་སྐྱོད་འདུག་ཡ་ལེ། ཏེ་ནེ་ཏེ་སྟིང་ནེ་པེ་ཤན་པེ་ཀ་ནེ་ལོགས་ཏེ་ཉེ་རང་ང་ཡ་སལ་ནི་ཀ་ནེ་ཟེར་ཉན་ནི་ཅི་ཟེར་ན་ཁོ་མི་ཚང་མའི་རང་རང་ཨིན་ཌི་བི་ཇུ་ཨལ་སལ་ཏེ་ནོག་ག་ལེ། ཏེ་བ་ང་ཞེ་ཡང་ན་ནིང་ཅང་ཨིན་ན་ཙོགས་སོང་སོང་པ་ཡང་ཁོང་ཁ་ཅིག་ལུ་ཡ་ཡོངས་ཏེ་འདུག་པིན། ཏེ་ནེ་ང་ཞེ་ཏེ་བོ་ཞུས་པིན་ཁོ་ན་ཡ་ལེ། ངེ་ཞེ་ཁེ་ཏེ་ནང་ཏེ་ནེ་ཨི་ཨེ་ཀའུནྜ་ནམ་བར་བོ་བཏང་སྟེ་ནོག། ང་ལ་ཉེ་རང་གུན་བེང་ང་སྐྱོད་དེ་གཟིགས་སུ་ཞིག་ངེ་ཞེ་ཌོ་ནེ་ཤན་སལ་ལད་ན་མི་ཞེ་པེ་ཤན་ཇ་སལ་ལད་ད་ཡ་ཨེ་མའུནྜ་བོ་བཏང་སྟེ་ཡོད་འགྲོ་མེད་འགྲོ་ངེ་ཞེ་ཏེ་ཨེ་ཀའུནྜ་ནམ་བར་བོ་མིག་བཙུམས་ཏེ་ངེ་ཞེ་པེ་ནེ་སལ་མ་སལ་ལ་ཏེ་ནེ་བེང་ང་སྐྱོད་དེ་ཏེ་ཨེ་ཀའུནྜ་ནམ་བར་བོ་ན་ཙམ་ཞིག་པེ་ནེ་འདུག་ཙམ་ཞིག་ལེབ་སྟེ་འདུག་པོ་ངེ་ཞེ་གཟིགས་ན་ཏེ་ནེ་ཏེ་སྟིང་ནེ་ངེ་ཞེ་ཁོ་མེད་ད་ཅིག་ན་ཏེ་ནེ་སལ་ན་ཕན་ཐོགས་ཆ་ཅེས་འདུག་ཡ་ལེ། ཏེ་སྟིང་ནེ་ན་ནིང་འོ་ཏེ་ན་སོང་ལེ། ཏེ་ནེ་ཁོང་སོང་ཏེ་ན་ཏེ་ནེ་ང་ཞེ་ཨིན་ན་པེ་ནེ་མེད་ན་ཡང་ང་ཞེ་ངེ་ཞེ་ལོན་མོལ་ཟེར་པ་སང་ད་ཁོང་སྟ་ཆ་ཅིག་ན་མ་ནེ་ཨི་ཙམ་པེ་ཨེ་ཀའུནྜ་མ་ན་པེ་ནེ་མང་པོ་ལེབ་སྟེ་འདུག་མེ་ཌམ་ལེ་ཟེར་ད་ང་ཞེ་ཨི་བོ་བཏང་ང་མེད་ཟེར་ཅིག་ན་ཁོང་ལོགས་སེ་སྐྱོད་དེ་ཡ་ལེ། ཏེ་བ་ངེ་མི་མང་ཚང་མ་ལ་ཏེ་ན་ཞུན་ས་མ་རག་གི་ང་ཏང་ཌོ་ནེ་ཤན་ཅིག་སལ་ལ་ནོག་མ་ལས་དགེ་བའི་ལས་ནོག་མ་གར་ངེ་ཞེ་བདེན་པའི་གཟིགས་ཏེ་བདེན་པའི་ན་ཀ་ཌོག་ཊར་གུན་ཉམ་པོ་ཐུག་ག་ཟ་ཏེ་ཡ་ཀ་བཀྲ་ཤིས་དབྱངས་ཕྱུག་ཉམ་པོ་ཐུག་ག་ཟ་ཏེ་ཏེ་ནེ་དག་ས་ཀ་ལེ་ཏེ་བ་ང་ཞ་མོལ་ལ་རག་པིན་ཕྲུ་གུ་ཆུང་ཡོད་ན་ཡ་ལེ་ཕྲུ་གུ་ཆུང་ཡོད་ན་བདེན་པའི་ཅང་ཁར་ཆ་མེད་དེ་གོ་མེན་ཊ་ཡ་ལེ་ཁོང་ང་ཅི་ཚང་མ་ཁོའི་པེ་རེནྜ་ལའང་ཇ་སི་ཊི་ཀེཊ་ནང་ལ་ཆ་ལ་ཡོང་ལ་ཏེ་ནེ་ཕྲུ་གུ་མ་ནེ་ཊ੍రిཊ་མེནཊ་ཕི་རི་ཡ་ཏེ་ནེ་གོ་མེན་ཊ་ནེ་ཌའི་རེཀ་ཀལ་སེ་ཨེམས་ལ་ཀལ་ལད་ན་གོ་མེན་ཊ་ནེ་ཌའི་རེཀ་ཨེམས་ལ་ཁོ་རང་ང་ཅེག་གུན་ཀལ་ལ་ནོག་ཟེར་ཏེ་ཡ་ལེ། སོང་པ་མིག་བཙུམས་སེ་སལ་མ་སལ་ལ་ཡ་ཌོག་ཊར་གུན་ན་སྟུན་ན་ཟ་ཏེ་ཡ་ཀ་བཀྲ་ཤིས་དབྱངས་ཕྱུག་གུན་ན་སྟུན་ན་ཟ་ཏེ་ཀ་པེ་ཤན་ལ་ཙམ་ཞིག་ཆ་ཅེས་སེ་ནོག་ཅི་ནོག་ཟེར་ཏེ་ཏེ་བོ་ཏེ་མོ་ཅོས་ཏེ་ངེ་ཞེ་གཟིགས་ཏེ་སལ་ན་བདེན་པའི་ན་ཏེ་ངེ་ཞེ་སལ་ཀ་ནེ་པེ་ནེ་ཡང་པེ་ཤན་གུན་ན་ཕན་ན་ཏེ་ན་མི་གཅིག་ཅིག་ཡ་མ་ཕན་ན་ཡང་གུན་ན་ཕན་ན་མ་ལྡེ་མོ་འདུག་ས་མ་རག། ཏེ་མན་ཨི་བོ་སྟིང་ནེ་སྟིང་ནེ་བིས་ནེས་ཅིག་ཙོགས་ཤིག་འགྱུར་ཆོག་ཡ་ལེ། ཅི་ཟེར་ན་སུ་ཚང་མའི་པེ་ནེ་བཏང་འདུག་ཟེར་ར་ཅིག་ནང་སོ་ཤལ་མི་ཌི་ཡ་ཀ་བཏང་སྟངས་ཅིག་ནང་མ་ནེ་ལག་18 19 20་ཚག་པང་ལེབ་འདུག་ཟེར་ར་ནོག། ཀ་བའི་ཁར་ཆ་འོ་ཏེ་ཙ་ཅིག་ཧ་ལ་འགྲོ་ས་བེ་ཏེ་ཙ་ཅིག་ཁར་ཆ་ཆ་མི་རུག་མོལ་ལ་རག་ཡ་ལེ། ཏེ་འགྲོ་ས་བེ་ད་ཅི་ཏེ་འོང་མོལ་ལ་རག་པ་འགྲོ་ས་ཏེ་ནེ་ཁ་ཅིག་སོང་སྟེ་ནང་ཨ་ཟུག་གང་མ་ཆ་མ་ནེ་ལ་ཤང་མ་ཆ་ཡང་ འོ་ན་ད་ཁ་ཅིག་ད་བདེན་པར་གོ་ཤེས་མེད་ཁན་ཡོད་དེ་འདམ་ཞིག་ཡ་ལེ། དེ་ལན་ཅིག་ང་ཟིན་ལེ་ལན་ཅིག་སོ་ཤལ་མི་ཌི་ཡ་གི་ཌིས་ཀ་ཤན་ཆ་རུག་པིན་ནེ་ཨི་པེ་ཤན་པི་ཙམ་ཞིག་གོ་ཤེས་ཡོད་ཀྱག་པེ་ནེ་ཟེར་ཁན་ཅིག། དེ་ཁོ་ཙམ་ཞིག་གོ་ཤེས་མེད་ནོག་ཟེར་ཁན་ཅིག་བྲིས་པིན་ང་ཟེར་ལེ། ཐོ་རེ་ཚུགས་པ་ང་ཕོན་ལེབ་ལེ། ཟམ་ཇག་ཏར་ཡོད་ཅེས་བྲིས་པིན་ལོ། ཧ་ལེ། ཏེམ་ཟེར་འདུག་པ་ང་ཏེ་མི་ཡོད་ཧ་ལེ། ཅི་ཟེར་ན་ང་ཏང་ཙམ་ཞིག་གོ་ཤེས་ཡོད་ད་ད་ཟིག་ཆ་ནོག་ཧ་ལེ། དྲན་དྲན་ང་ཏང་ཟེར་ཉན་ཅེས་མེད་ནོག། ག་ཧོས་པི་ཊལ་ལ་ཆེན་ཡང་ཅིར་གོ་སིན་ཟེར་ཅེས་པོ་ང་ཏང་ཚོད་ཅིག་ཅོ་ནོག། ཚོད་ཅིག་ཅོ་སུ་ནད་པ་ང་ཏང་ཟེར་རང་ཟེར་ནོག་པ་ཧ་ལེ། ཨི་ཟུག་ཞིག་ལག་1་ཆ་ཅེས་ཟེར་ནོག། 2་ཆ་ཅེས་ཟེར་ནོག། 80་ཡང་ཆ་ཅེས་ཟེར་ནོག། མང་པོ་ཆ་ཅེས་ནོག། དེ་ཟུག་ཞིག་ང་ཏང་ཨན་དཱ་ཟིག་ཟེར་ར་ནོག་ཧ་ལེ། དེ་ཟུག་ཞིག་ང་ཏང་ཐོབ་དགོས། དེ་བོ་སང་མང་པོ་ཐོབ་ན་དེ་ནས་ང་ཏང་ཀ་ས་སྐྱོན་ནི་ནོག། དེ་ནས་འཛིང་མེད་ཀྱི་མེད་ནི་ཅང་མ་ཕན་ན་ནོག། ད་ཡོ་ང་ཏང་ཐབས་ཤིག་གོ་ལེ་ཊའིམ་མི་ཀ་མ་སྒག་ན་དེ་ནས་སྟིང་ཇིན་ང་ཏང་ཀ་འོས་པ་ཡོད་ཀ་ནས་ནད་པ་ང་ལང་མི་ཐོབ་ཅེས་སི་ང་ཏང་དཔེ་ཞིག་གཏོང་འདུག་ག་ལ། སོང་པ་སང་ཉེ་ཞ་ཚང་མ་ང་ཏང་ ཙམ་ཞིག་ང་ཏང་པེ་ཤན་ལ་ཡ་ཏོ་ཅོ་ཁན་ནི་རོགས་ཅོ་ཁན་ནི་ཉེ་ཞ་ཚང་མའི་ཀ་མི་ཊི་བཙུགས་ཏེ་སྟིང་ན་ཏེ་ནེ་ག་ཌོག་ཊར་ཡ་ཕི་ཟི་ཤན་ཅིག་ཨིན་དོ་ཡ་ཨོར་ཐོ་ཡ་ན་སུའི་རི་ཕར་ཅོ་ནང་ཏེ་ཌོག་ཊར་བི་སའིན་ཁྱོངས་ཏེ་ཏེ་ནེ་ཨི་ཟ་ཅིག་དགོས་ཤེས་འདུག་ཟེར་ཁན་ཅིག་ཉེ་ཞའི་ཀ་མི་ཊི་བཙུགས་ན་ལྡེ་མོ་ཞུ་ཅ་མེ་ནོག་ཨི། ཏེ་བོ་ཨིན་ནོག་ལེ། ཏེ་བོ་མ་ལྡེ་མོ་ནོག་ཡ་ལེ། ཡ་ལེ། ད་ང་ཞའི་རེ་བ་ཏེ་ན་ཅོ་ལེ། ཡ། དག་ས་ལ་ལེ་ན་ཚོགས་པ་མ་མང་པོ་ནོག་ལེ། ཡ་ལེ། སོ་ཤལ་ཝརཀ་ཟེར་ཁན་ནི་ཨིན་ཌི་བི་ཇུ་ཨལ་ལའང་ཡོད་ཀྱག་ཚོགས་པ་ཡོད་ཀྱག་མ་མང་པོ་ཡོད་ཀྱག་ལེ། ཡ་ལེ། ཏེ་བོ་ཚང་མ་པླེཊ་ཕོརམ་ཅིག་ག་ཡོངས་ཏེ་ཟ་ཞིག་ད་བརྩོན་འགྲུས་པོ་ང་ཞའི་ཏེ་བོ་ཅོ་ཅེས་ནི་ཡ་ལེ། མེ་ཌི་ཀལ་སོ་ཤལ་སར་བི་སི་ཚང་མ་ཅིག་སོང་སྟེ་ལྡེ་མོ་ཡང་ཨེ་ཀའུན་ཊ་ཅིག་ན་ལེབ་ཅེས་ཆ་ན་ཏེ་ནེ་མ་ཀུན་སྙོམས་ནང་མ་ནེ་པེ་ནེ་ཀ་མི་མ་ནེ་ཆ་མ་ནོག་ཡ་ལེ། པེ་ནེ་ཀ་མི་བེ་སེ་ཡང་ཆ་ནོག་ཏེ་ནེ་ལྡེ་མ་དགེ་བ་ཅོ་ཅེས་སྐབས་བཟང་ཐོབ་ཅེས་ནོག་ལྡེ་མ་ནད་པ་མ་ཧྲ་ནེ་ཕན་ཅེས་ནོག་ལེ། ཀ་མ་ནེ་པེ་ཤན་མ་ནེ་ལྡེ་མ་མ་འོ་སྡོམ་ཅན་མ་ནེ་ཧྲན་ཏེ་རི་ཡ་མ་ནེ་ཏེ་ཟུག་གི་པེ་ནེ་མ་ནེ་མ་ཐོབ་ནོག་ཏེ་ནེ་མ་ནེ་ཨི་བོ་ལྡེ་མོ་ནོག་ད་ཏེ་ང་ཏེ་བོ་བརྩོན་འགྲུས་ཤིག་ཅོ་ཏེ་ཡ་ལེ། འོ་ཟུག་ཤིག་ག་ལེབ་ཅེས་པོ། ཏེ་དག་ས་ཨི་ཀ་ཚང་མས་ཀོ་པ་རེཊ་མ་ཧྲན་ནོག་ལེ། དག་ས་ང་ཏང་SNM་ཙོགས་ཤིག་མ་ནེ་སྤེ་ཤ་ཞིག་ཨིན་ནོག་ཡ་ལེ། མ་ནེ་ཀ་བོ་ཌོག་ཊར་ཁོ་རང་ངོ་ནེ་བརྩོན་འགྲུས་མང་པོ་ཟ་ད་ནོག་ལེ། ཨིན་ནའང་ཀ་ལ་ན་ཁོ་རང་ངོ་ནེ་ཨེ་པྲོ་ཆ་ཡོད་ཁན་ནོག་ཁོ་རང་ངོ་ནེ་ཀ་སྤེ་ར་ས་ལ་ནོག་ཏེ་ན་ཙོགས་ཅི་ས་ཐོག་ནེ་ལེ་པེ་ནེ་ཐོག་ནེ་ཡ་ང་ཞ་ལོན་ཞུ་ཅེས་དང་ཙེ་ས་ང་ཞ་མ་ནེ་སྒོར་མ་ནེ་ང་ཞ་ཀ་ལེབ་པ་ལེབ་སྒོར་མ་ནེ་ཅུག་ག་མ་ནོག་ཡ་ལེ། མ་ནེ་ཏེ་ནང་པེ་ཤན་ཅིག་མ་ནེ་ལགས་ནེ་བདེན་པ་སྤེ་གི་ནོག་ལེ། མ་ནེ་པེ་ནེ་མེད་པ་པེ་ཤན་ཅིག་གྲོངས་སོག་ཅེས་ཡ་ཁོ་ཨེ་ལཱཇ་ལ་མ་ཆ་ལུས་ཁན་ཅིག་མ་ནེ་མེད་ཀྱག་དངོས་གྲུབ་ལེ་ཀ་ས། ཇུ་ལེ་ཌོག་ཊར་པདྨ་ལེ། ཏེ་ནེ་དག་ས་ང་ཏང་དང་དེ་རིང་ང་ལ་ལེ་སོ་ཤལ་མི་ཌི་ཡ་ཀ་མང་པོ་འགྲུལ་འདུག་གི་པེ་ཤེནཊ་གུན་ཕི་ལོག་ག་ཊ੍ರೀཊ་མེནཊ་ལ་ཁྱེར་ཅེན་ཏེ་ནེ་ང་ཏང་ཕི་ནན་ཤལ་ཨེ་སིས་ཊེནས་དགོས་ཤེས་འདུག་ཏེ་ནེ་བེངཀ་ཨེ་ཀའུནཊ་ཌི་ཊེལ་གུན་བཏང་སྟེ་ཏེ་ནེ་ཨི་ཡོད་ན་ཏེ་མོལ་འདུག་གི་མང་པོ་ཞིག་མིས་ཡུས་ཆ་རུག་ག་ཟུག་ཅིག་ང་ཏང་དགོས་འདོམས་ཡོད་ཏེ་བས་སང་མ་རིག་ཐོབ་འདུག་ཟེར་ཁན་པོ་ལ་ལེ། ཀོག་ཞིག་མོལ་ལེ་ལེ་ཨི་ཙོགས་པེ་ཤེནཊ་གུན་ཙམ་ཅིག་ང་ཏང་ཇེ་ནུ་ཝིན་ཡོང་ང་ནོག་ཡ་ཡོང་འདུག་སོ་ཉེ་རང་ཀོག་ཞིག་མོལ་ལེ་ནི་ཀ་ཏོ་ལེ། ཀ་ས་དེ་ས་ལེ། ཨིན་ན་ཟུ་ད་ང་ཏང་སོ་སའི་ཊི་ན་མ་ལྡེ་མོ་འདུག་ཡ་ལེ། ཏེ་ཟུག་པོ་ཊྲེ་ཌི་ཤན་བོ་ཀི་པེ་ཤེནཊ་ཅིག་ངལ་བ་ཅན་ཅིག་ཡོད་ན་ང་ཏང་ཚང་མ་ལོགས་ཏེ་ཁོ་ཡ་ཏོ་ཅོས་ཏེ་ཕའི་ནན་ཤལ་ཨེ་སིས་ཊེནས་ཡ་བ་ཀི་ཨེ་སིས་ཊེནས་ཇེ་སེ་བླཌ་ཅིག་ཨིན་འགྲོ་འདུག་ཤི་ན་མ་ནེ་ང་ཏང་སི་བི་ཟེར་གོས་པོ་མ་ནེ་ཡོ་མུ་ག་ལེ། ང་ཏང་སོ་སའི་ཊི་ཚང་མ་ཡོངས་ཏེ་ཚང་མ་ཧེལཔ་ཅོ་ལེ། ད་ཏེ་བོ་ད་མ་ནེ་ཨེ་པྲི་ཤི་ཨེཊ་ཅོ་ཅེས་ནོག་ཏེ་བོ་ངའི་བསམ་པའི་ན་ལེ་ཡ་མན་པ་ཡང་ཇ་ག་གུན་ལ་མ་ཡོང་མ་ནེ་མེད་འགྲོ། ཏེ་ནེ་ཨའི་ཧོབ་ཀི་ང་ཏང་སྟིང་མ་ནེ་ཡང་ཨི་ཊྲེ་ཌི་ཤན་བོ་ལུས་ཨིན་ཧ་ལ་ལེ། ཡང་ཨི་སང་མ་རྒྱལ་ལ་ཆེན། ལེ་ཀིན་ཨན་ཕོར་ཅུ་ནེ་ཊ་ལི་པེ་ཤེནཊ་ཅིག་ངའི་ཀ་ཡོང་བ་ཅང་ཉམ་པོ་ང་ཡ་ཁོ་ནེ་ཕའི་ནན་ཤལ་བེག་གྲའུནཌ་བོ་པ་ཏ་ཡོད་མེད་ཧ་ལ་ལེ། ཏོ་ཧམ་ཀྱ་བོལ་ང་ཡ་ཅི་ཟེར་ཟེར་ན་ལེ་ཀི་ཉེ་རང་རྒྱ་གར་ལ་ཆ་འོ་སོག་ཟེར་ན་ཁོ་ནེ་ཟེར་འདུག་ཀི་ང་ཡ་ཕའི་ནན་ཤལ་ཨི་ཤུས་ཡོད་ཏེ་ཕི་ང་ཡ་རྒྱ་གར་ལ་ཆ་ན་ཨི་ཙམ་ཞིག་པེ་ནེ་ང་ཡ་སྐྱོག་ཤེས་མེད་རག་ཟེར་འདུག་པ། ཏེ་ནེ་ང་ཡ་ཁོ་ལ་རེ་ཕར་ལ་སི་ལིབ་པོ་བཏང་ཟེར་ན་ལམ་ཅོ་ཡ་ལེ། ད་ཏེ་ཀ་ནེ་ཁོ་ནེ་ཀ་ཟུག་ཏེ་པེ་ནེ་བོ་ཀ་ཟུག་ཁོ་ནེ་ནེ་ན་ཏེ་བོ་ངའི་ཀོན་ཊྲོལ་ཅིག་ན་ཡོད་མི་རུག་ཡ་ལེ། ཏེ་ཕི་ཡ་མི་ཁ་ཅིག་གི་མ་ཏལབ་ཨན་སི་ཀྲུ་པུ་ལས་མི་ཁ་ཅིག་ཅི་ཅོ་རུག་ཟེར་ན་ཙམ་ཞིག་དགོས་ཤེས་ཡོད་ཏེ་སང་མ་ཁོང་ལ་ཇ་མ་ཆ་རུག་ཧ་ལ་ལེ། ཏེ་བོ་ཅོ་ཅེས་པོ་མ་ཚེར་གེས་པེ་འདུག་ཅེ་ན་ཐོ་རེ་གལ་ཏེ་མི་དགོས་ཤེས་ཅན་ཅིག་ཨི་ཊྲེ་ཌི་ཤན་ཙོགས་པོ་ལུས་ན་ཀ་མི་བ་དགོས་ཤེས་ཡོད་ཏེ་བ་མ་ཐོབ་པ་ལུས་ཤེས་ཡོང་འདུག་ཧ་ལ་ལེ། ཏེ་ནེ་ཡང་ཏུག་ཤང་ཡོང་འདུག་ཀི་མི་ཁ་ཅིག་ཨི་ཟུག་རྒྱལ་པ་ཅང་འདུག་པ་ཁོང་ལ་ཟེར་རང་ཁུ་ད་མི་རུག་ཧ་ལ་ལེ། ཏེ་ཕི་ཡ་ཨི་སིས་ཊམ་བོ་མེན་ཊེན་ད་ཅོ་དགོས་ཡ་ལེ། ལེ་ཀིན་ཨི་བོ་ཙ་ཅིག་སིས་ཊེ་མེ་ཊིག་འོག་ཤིག་ཡོང་དགོས་ཏ་རི་ཀེ་ཡོང་དགོས་ཧ་ལ་ལེ། ཀ་བེ་ན་ངའི་ས་ཇེ་ཤན་ཅིག་ཏེ་བོ་ཏང་ཡ་ལེ་སོ་ཤལ་ཝར་ཀར་ཡོད་འགྲོ་ཡ་ང་ཏང་NGOs་ཡོད་འགྲོ་ཡ་ང་ཏང་ཚོགས་པ་སོ་སོ་ཀ་ཨི་ཙོགས་ཕའི་ནན་ཤལ་ཟུག་ཟ་ཉེ་ཞ་ཡ་ལེ་སེན་ཊྲ་ལའིཛ་ཟུག་ཤིག་གྲུབ་ཅིག་ཟ་ད་ཟ་ཏེ་ཧ་ལ་ལེ། ཀ་བོ་ཀ་ངའི་པེ་ཤེནཊ་ཚང་མ་ལམ་བཅུགས་པ་ཏེ་ནེ་ཉེ་ཞ་ཁོ་ནི་བེག་གྲའུནཌ་ཅེག་པོ་ཟ་ཀི་ཁོ་བདེན་པའི་ཌི་ཟར་ཝིང་འདུག་ཁོ་བདེན་པའི་པེ་ནེ་འོ་སོག་ག་མི་འོ་སོག་གལ་ཏེ་པེ་ནེ་འོ་ཤེས་ཡོད་ན་ཙམ་ཞིག་པར་སེནཊ་བཏང་དགོས་སོག་ཧ་ལ་ལེ། ཨི་ཟུག་མུན་ལ་པེ་ནེ་བཏང་ཅེས་པོ་ད་མ་ནེ་ཨི་ཟུག་ཤིག་འདུག་ལེ། མ་ཏལབ་ཡེ་ང་ཏང་སྟིང་མེ་ཡོང་ཅེས་ཅན་ནི་པེ་ཤེནཊ་ངལ་བ་ཅན་གུན་ནི་ཝེལ་ཕེར་ཕི་ཡང་ཐྲེ་ཊ་ཅིག་ཙོགས་ཤིག་འདུག་ལེ། ཏེ་ཕི་ཡ་དག་ས་ཨི་ཟུག་ཤིག་ཅོ་སོག་ཡ་ལེ། སེན་ཊྲ་ལའིཛ་གྲུབ་ཅིག་ཙོགས་ཤིག་ཀ་བོ་སི་ཀྲུ་ཊི་ནའིཛ་ཅོས་ཏེ་ཏེ་ནེ་སུའི་ཌོ་ནེ་ཤན་ཅོ་ན་ཏེ་ཚོགས་པ་བ་བཏང་སེ་ཏེ་ཀ་ནེ་ཨ་གི་གོས་ཏེ་བཏང་ཅེས་ཤིག་ཅོ་ན་ཏེ་བོ་ལྡེ་མོ་ཆ་ཅེས་ཙོགས་ཤིག་ཚོར་ར་རག་ལེ། ཡང་དྲི་བ་ཅིག་ཅིག་ལེ། ང་ཏང་དག་ས་སོ་ཤལ་མི་ཌི་ཡ་ཏེ་བོ་འགྲུལ་འདུག་ག་ལ་ལེ་ཀི་ཨི་ཊྲིཊ་མེནཊ་ལ་ཨི་ཟོ་ཅིག་པེ་ནེ་ཆ་འོག་ཟེར་ཁན་བོ་ཨ་རོ་མ་ལེ་བ་ངུ་ལ། སོ་འོ་ཏེ་བོ་བཏང་ཉན་ཅེས་ཨིན་ནོག་ལེ། ད་ཏེ་བོ་ཟུག་ནོག་དེ་ས་ལེ་ཡ་ལེ། ཧོས་པི་ཊལ་ལ་ཅི་ཡོད་ནོག་ཟེར་ན་དག་ས་གོར་མེནཊ་ཡང་ཝེལ་ཕེར་སི་ཀིམ་མང་པོ་ཧྲུལ་ལ་ནོག་ཧ་ལ་ལེ། ཇེ་སེ་ཨ་ཡུཤ་མཱན་བྷ་རཏ་ཨིན་ནོག། ཏེ་ན་ཙོགས་ལ་ཧར་སི་ཊེཊ་ཨིན་ན་ཝེལ་ཕེར་སི་ཀིམ་འགྲུལ་ལ་ཀྱག་ལེ། ད་དག་ས་ང་ཏང་ཨ་ཡུཤ་མཱན་བྷ་རཏ་ནང་གོལ་ཌན་ཀཱརཌ་ནང་ང་ཏང་མོར་ཨོར་ལེས་ལ་དག་ས་ཚང་མ་5་ལེགས་ཚག་པའི་ཀ་ང་ཏང་ཨིན་ཤོར་ཡོད་ཟེར་ནོག་ཡ་ལ་ལེ། ད་ཏེ་བོ་སྤེ་ར་སོ་སོ་ནོག་ཀི་ཀ་ཁོ་ཧོས་པི་ཊལ་ལ་ལེབ་པ། ཧོས་པི་ཊལ་ཁ་ཅིག་གི་ང་ཏང་ཨི་ཨ་ཟུག་ཀཱརཌ་པོ་ཁོ་ནེ་ཨེག་སེབ་ཅོས་ཏེ་ང་ཏང་ཕྲི་ཨོཕ་ཀོསཊ་ཏང་ནོག་ཡ་ལེ། ཁ་ཅིག་གི་ཏང་མེད་འགྲོ་སོང་ལེ། ད་ ཨི་ཙམ་ཞིག་ཨེ་པྲོག་སི་མེཊ་མ་ནེ་ད་ཇེ་སེ་ང་ལེ་ཡ་འདུག་སྟེ་ང་ཏེའོ་ཟེར་ཉན་ན་མ་ནོག་ཀི་ཨི་སར་ཇི་བ་ཨི་ཙམ་ཞིག་ཀོསཊ་གོས་སོག་ཅེས་ན་ཧར་ཧོས་པི་ཊལ་ལི་ན་པྲོ་སི་ཇར་ཅོ་ཅེས་སི་རིན་ན་ལ་ཡོང་། ད་ཇེ་སེ་ཌོག་ཊར་ཞིག་ནོག་པ་ལ་ལེ་ཌོག་ཊར་ཞིག་ཀོན་སལ་ཊེ་ཤན་ཕིས་པོ་500ནེ་བཏང་སྟེ་2000ཚག་པའི་ཀ་ཡོང་ཉན་ན་ནོག་ཧ་ལ་ལེ། ད་ང་ཡ་ཏེའོ་ཨི་ཀ་འདུག་སེ་ཟེར་ཉན་མ་ནོག་ཀི་ཏེ་པེ་ཤན་པོ་ཀ་ཌོག་ཊར་རི་ཀ་ལེབ་ཨིན་ཏེའོ་ཟེར་ཉན་མ་ནོག་སོང་ལེ། ཏེ་གཉིས་པ་ཡ་ལེ་ཉེ་རང་ཧོས་པི་ཊལ་གུན་ལ་རྒྱ་གར་ལ་ཧོས་པི་ཊལ་གུན་ལ་ཅི་ཡོད་ཀྱག་ཟེར་ན་ཉེ་རང་ཨེཌ་མི་ཤན་ཅོ་ཅམ་པོ་ཡ་ལེ་ཉེ་རང་ཀ་ཟུག་པོ་ནེ་ན་མ་ཏལབ་ཕེ་སི་ལི་ཊི་ཨེ་ཝེལ་ཅོ་ཉེ་རང་སིང་གལ་རུམ་གོས་ས་ད་ཌོར་མི་ཊོ་རི་གོས་ས་ད་སུཊ་གོས་ས་ད་ཡ་ཀ་ཙོགས་རུམ་གོས་ས་ཏེ་ཧི་སབ་བ་པྲོ་སི་ཇར་ཚང་མའི་རིན་ནང་ཕླག་ཅུ་ཨེཊ་ཆ་ནོག་ཧ་ལ་ལེ། ཕིགས་མ་ནེ་ཡོད་མ་ནོག། ཏེ་ཕི་ཡ་ལེ་ཡ་འདུག་སྟེ་ང་ཨེ་པྲོག་སི་མེཊ་ཀོསཊ་ཟེར་ཅེས་ད་ང་ཡ་ཨེག་ཛེག་ལི་ཟེར་ཉན་ན་མི་རུག་ཡ་ལེ། ཧ་ཐིག་གེ་གོར་མེནཊ་ཧོས་པི་ཊལ་ལི་ན་ང་ཨེ་ཀོསཊ་ཇབ་ཏང་ང་ཨེ་ཨེ་ཝ་རེཇ་ཞིག་ཏང་ནོག་ལེ། ཏེ་གོར་མེནཊ་ཧོས་པི་ཊལ་ལི་ཧི་སབ་ཅེ་ཏང་ནོག་ཡ་ལེ། ད་ཏེ་ན་གོར་མེནཊ་ཧོས་པི་ཊལ་ལི་ཀོན་ཛུ་མེ་བལ་ཅ་ལག་ཡོད་ནོག་པ། ད་ཇེ་སེ་ཨོར་ཐོ་ཨོ་པ་རེ་ཤན་ཅོ་ན་པིག་མེན་ན་ཨིམ་པླན་ཏང་ནོག། ཏེ་ནེ་ཡ་སར་ཇི་ཀལ་པྲོ་སི་ཇར་ཅོ་ན་ནང་ཀོ་ཅི་ཏོང་མེཤ་ནང་ཡང་ཅི་ཏོང་ཨེན་ཊི་བའོ་ཊིག་ཀ་ཉོས་ཏེ་ཚར་ར་ཐ་ལ་ཏེ་གུན་ནེ་རིན་ཏང་ནོག་ཡ་ལེ། ཏེ་ནེ་ཇབ་ཧམ་ཨེ་པྲོག་སི་མེཊ་ཀོསཊ་ཟེར་ང་ཨེ་གོར་མེནཊ་ཧོས་པི་ཊལ་ལ་ལྟ་སེ་ཟེར། ཏེ་ནེ་ཡང་གོར་མེནཊ་ཧོས་པི་ཊལ་ནང་གོར་མེནཊ་ཧོས་པི་ཊལ་ན་ཕ་རག་ཡོད་ནོག་ལེ། ཧ་ལ་ལེ། ད་ཇེ་སེ་ལྡི་ལི་གོར་མེནཊ་ནང་ལྡི་ལི་ན་ཇེ་སེ་ང་ད་ནིའུ་ལྡི་ལི་ཡ་ཆ་ནོག་པ། ཏེ་ན་ལྡི་ལི་གོར་མེནཊ་ཧོས་པི་ཊལ་སོ་སོ་ཡོད་ཀྱག། སེན་ཊྲལ་ཧོས་པི་ཊལ་སོ་སོ་ཡོད་ཀྱག་ལེ། སེན་ཊྲལ་ཧོས་པི་ཊལ་ནང་ལྡི་ལི་གོར་མེནཊ་ཧོས་པི་ཊལ་ནང་ཡ་ལེ་ཅ་ལག་ཚང་མའི་རིན་སོ་སོ་ནོག། ཏོ་ཇོ་ཧམ་ཇབ་ཀོསཊ་ངའི་པྲོ་ཇེཀཊ་ཅོ་ཅམ་པོ་ཏེའོ་ནོ་མི་ནལ་ཀོསཊ་ཞིག་ནང་ཏེའོ་ནང་ཡ་ལེ་ཨེ་པྲོག་སི་མེཊ་ཀོསཊ་མ་ནེ་ཨེག་ཛེཀ་ཀོསཊ་པོ་སུའང་ཟེར་ཉན་ན་མ་ནོག་ལེ། ཡང་ཅི་ཅིག་ལེ་ང་ཏང་དག་ས་ང་ཏང་ཌིས་ཀ་ཤན་ནང་མང་པོ་ཡོད་ཟེར་ཀྱང་ད་སྐིམས་མ་མང་པོ་ཀྱང་མེ་ཌི་ཀལ་རི་ལེ་ཊེཌ་སྐིམས་ས་ལ་ལེ། ཏེ་ནེ་ཡང་དང་ཉེ་ཐུབ་རང་ཡང་ཏེ་ཙོགས་ཨིན་སུ་རེནས་ངན་ལང་སོང་ཏེ་ར་ཁི་ང་ཏང་ཕྲུ་གུ་རེ་ང་ཏང་ཊ੍ރིཊ་མེནཊ་གོས་སང་ནོག་ཕྲུ་གུའི་ཕི་ཡ་སྐིམས་ཡོང་ང་ནོག་མེ་ཌི་ཀལ། སོ་ཨི་གོ་ནེ་ཨེ་ཝེར་ནེས་པོ་བཏང་གོས་ཤེས་སམ་ཅིག་ཁག་ཅན་མཐོང་འདུག་ལེ། ད་ཏེ་ན་ཡ་ལེ་ཕན་ཆད་ས་ནེ་ཨ་མ་ནང་ཕྲུ་གུ་ཚག་པའི་ཀ་ཡ་ལ་ལེ་ཁོང་ལ་ཏེའོ་ཟ་ནོག་ལེ་ཀི་མ་ཏྲ་སུ་རཀ་ཤ་ཨ་བྷི་ཡན་ནི་ན་ཕན་ཆད་ས་ནེ་ཨ་མ་ད་རེ་ཕ་རལ་སེན་ཊར་ནེ་ཨ་ཧོས་པི་ཊལ་ནི་ཡ་རེསཊ་ཀ་རེ་ཕ་རལ་ཚག་པའི་ཀ་ཊྲན་སི་པོརཊ་ནེ་ཕ་ལ་གོར་མེནཊ་ནེ་བེར་ཅོ་ཟ་ནོག་ཧ་ལ་ལེ། ཏེའོ་ན་ཕྲུ་གུ་སྐྱེས་ཏེ་ལོ་1ཚག་པའི་ཀ། ཏེ་ནང་ཡང་RBSK ཟེར་ཁན་ནི་པྲོ་གྲམ་ཡོད་ཀྱག། ཀ་བོ་ན་ཕྲུ་གུ་སྐྱེས་ཏེ་པྲི་སྐུལ་ཕྲུ་གུ་ཟེར་ནོག་པ། སྐུལ་ལ་ཆ་ཁན་ནི་ཕྲུ་གུ་ཚང་མའི་ཀ་ད་ཏེ་ན་མང་ཆེ་ཡ་ལེ་ང་ཏང་ཀོན་ཇི་ནའི་ཊལ་ཌི་ཕོར་མི་ཊི་མ་ཏལབ་སྐྱེས་ཟ་ནེ་ཇེ་སེ་ང་ཏང་ཕྲུ་གུ་ཁ་ཅིག་ཁ་ཤོར་ཡོང་ནོག་ཧ་ལ་ལེ། ཁ་ཅིག་པེ་ལེཊ་ཡོང་ནོག། ཁ་ཅིག་ཀོ་བཏང་སེ་ལམ་མེ་ན་པྲོབ་ལེམ་ཡོང་ནོག། ཏེ་ཚང་མའི་ཊྲིཊ་མེནཊ་བོ་ནེགསཊ་ཇེ་སེ་ང་ཏང་ལེ་ཕི་ཡ་ང་ལ་ང་ཏང་ཟུག་མ་ཛན་UT མ་ཛན་ང་ཏང་ནེགསཊ་རེ་ཕ་རལ་སེན་ཊར་བོ་ཇམ་མུ་ཀ་ཤི་མིར་ཨིན་པིན་པ་ཧ་ལ་ལེ། སྲི་ན་གར། ཏེ་ཚག་པའི་ཀ་ཁྱེར་ཅེས་ནང་ཏེ་ཀ་ཊྲིཊ་མེནཊ་བོ་ཕྲི་ཨོཕ་ཀོསཊ་ཡོང་ལེ། ཏེ་གོར་མེནཊ་ནེ་བེར་ཅོ་ནོག། ད་ལེ་ཀིན་ངའི་བསམ་པའི་ནང་དག་ས་ཏེ་ཙམ་ཞིག་མི་འུ་ལ་ཟུག་ཡུས་མེད་དེ་འདུག་ཀི་ཟུག་ཞིག་ཡོང་ང་ཟེར་ཅེས་པོ། ཏེ་ནེ་ངའི་བསམ་པ་ན་ངེ་རང་ཨི་མི་ཟུག་ཐུ་རུ་ངེ་རང་ཨི་པྲོ་གྲམ་བི་ཐུ་རུ་ང་མི་ཚང་མ་ཏེའོ་ཟེར་ཅེས་རག་ཀི་གལ་ཏེ་ངེ་རང་པྲེག་ནེནཊ་པེ་ཤེནཊ་ཨིན་ན་ཡ་གལ་ཏེ་ངེ་རང་ཕྲུ་གུ་བོ་ཝི་དིན་ལོ་1ཨིན་ན་ཡ་ལེ། ཡ་མ་ནེ་གལ་ཏེ་པྲི་སྐུལ་ཕྲུ་གུ་ཨིན་ན་ཀ་བོ་ཀོན་ཇི་ནའི་ཊལ་ཌི་ཕོར་མི་ཊི་ཏེ་སེ་རྐང་ཆུང་པྲོབ་ལེམ་ཡོད་འགྲོ། ཁ་ཆུང་པྲོབ་ལེམ་ཡོད་འགྲོ། ཁ་ཅིག་འོ་ཏེ་ཚང་མ་གོར་མེནཊ་ནི་སྐིམ་མི་ནང་ཀོ་ཆོན་ལ་ཆ་ནོག་ལེ། ཏེ་ནེ་ཏེའོ་ཨེ་ཝེལ་ཅོ་ཤེས་ཟ་རུ་རི་ནོག་ཡ་ལེ། ཏེ་ཀ་ནེ་ཅི་ནོག་ཟེར་ན་ཅི་ཅིག་ད་གལ་ཏེ་ང་ཏང་རེ་ཕར་ཅོ་ཅམ་པོ་འོ་ཏེ་ཤུ་གུ་ཙོགས་ཅོ་སེ་ཆ་ན་ཀ་རེ་ཕར་ཧོས་པི་ཊལ་བ་ཀ་ལ་ཏེའོ་རི་ཕིའུས་ཅོ་ཉན་མ་ནོག་ལེ། ཧ་ལ་ལེ། ང་ཏང་ནེགསཊ་རེ་ཕར་ཧོས་པི་ཊལ་བ་རི་ཕིའུས་ཅོ་ཉན་མ་ནོག། ཏེ་ནང་ཊྲིཊ་མེནཊ་བོ་ཡ་ལེ་ངེ་རང་སའི་ཇ་ག་ཞིག་ཡ་ཊྲིཊ་མེནཊ་ལ་ལེ་བ་ནོག། ཅི་ཟེར་ན་ཨི་ཀ་ནེ་ངེ་རང་རེ་ཕར་སི་ལིབ་ཁུ་ཏེ་ཆ་ཅོག་པ་ཏེ་ཕི་ཡ་པབ་ལིག་གི་ཕའི་དེ་ཕི་ཡ་ནོག་ལེ་ཏེའོ། ཐུགས་རྗེ་ཆེ།